ሰላምትና ትብጽሐኩም እት ረዩም ወቅሩብ እንዴ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንዴ አትሌኮ አክባር ቀድም እግልኩም ወእሰልፍ ህዬ ለዐባይ አርእሱም። 32 ደውረት ክድመት ወጠን እስክ ሳዋ ትበገሰው። እት አቅሊም ቅብለት በሐር ቀየሕ ሐርስ ልሰርገል። ሕጉዛም ሐረስቶት ሙዴርየት ዐዳትሕ ሰዳይት ሐርስ ተህየበው። ሐቴ ምልክ ክጡጥ ጀው ሜክሲኮ ወድቀት። ትርክ እት ተጀሙዕ ብሪክስ እግል ትትሓበር ትትላኬ። ቅብለት ወግብለት ኮርያ ህድግ ቃደት ዴሽ ወደያ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። መሽተርከት 32 ደውረት ክድመት ወጠን፣ ዋጅብ ወጠኖም ወናይ 12 ፈስል ድራሰቶም ለለአተሞ ደረሰ ካልኣይ ደረጀት አቅሊም ምግብ አስክ ሳዋ ትከረው። ለአትክልአው ካን በህለት እት ዮም 24 ዩልዮ ወሄለል ኦጎስት ለትከረው ደረሰ፣ ምን 25 መድረሰት ለትፋገረው 54 ምን ምእት አዋልድ አንሳት ለልትረከበ እቶም 6069 ደረሰ አላፍ ሸዐብ ሳርሐዮም። ለደረሰ ተሀበው ረአይ እት ሰእየት ለልሀይብ አዋይን ሰላም መትበጋሶም ፍንቲት ክም ቡ አሸረው ወለሔሰ ፍገሪት እግል ልርከቦ ለቦም ትመዳላይ ሄነ አከደው። እት አብዕድ አቃሊም ምና ልትረከብ ናይ ካልኣይ ደረጀት መዳርስ ላቶም መሽተርከት አንፋር 32 ደውረት ክድመት ወጠን ቀደም እላ ሳዋ ክምሰል አተው ልትፈቀድ። እት አቅሊም ቅብለት በሐር ቀያሕ ወራታት ሐርስ ልሰርገል ክምሰል ሀለ፣ እት ዮም 31 ዩልዮ እት መዲነት ባጽዕ ዲበ ለገብአ ጌማም ሰር ሰነት እዳረት ለአቅሊም ተሐበረ። ዲበ አፈራዐት ወዛራት፣ እዳራት ሙዴርያት ወመሓብር ተቃሪር ሽቅለን ወጀዋንቡ ለፈዳብ ወሐዋን ለትቀደመ እቱ እጅትማዕ፣ እት ሙዴርያት ፎሮ፣ ሽዕብ፣ ግንዳዕ፣ አፍዐበት ወባጽዕ ለልትረከብ አራዲ ሐርስ ፋይሕ እት አውል እበ ዘልመ ዘላይም ክምሰል ሰታ፣ ክም ፍገሪቱ ህዬ እብ ደረጀት አቅሊም ሐድ 33,000 ዶላር ሄክታር ለልትሐረስ እት ሀላ፣ 84 ምን ምእት ምኑ ክምሰል ዘርአ ትሸርሐ። መደት ሐጋይ ለገአ ሐርስ እብ ባርኖስ ክምሰል ደመዐ ወሐረስቶት መሕገዝ ንብረ ንዋይ ክም ሳደፈዮም ለሸርሐ ለተቅሪር፣ ወራታት ማይ ወትርበት እግል ልትሐፈዝ እት ሙዴርያት አፍዐበት፣ ናቅፋ፣ ሽዕብ፣ ግንዳዕ፣ ባጽዕ ወፎሮ እብ አብዕረት ወነሐር አዳም ወራታት ክምሰል ሰርገላ፣ እግል መሰል ሰኒ ላቶም ሐረስቶት ምና ትወዘዐ 100 ረአስ ሐ ሐሊብ ሄነ፣ 32 እንደ ወልደያ ለውላደን እግል ብዕዳም ሐረስቶት ክምሰል ተህየባ ወደሐ። እት ወራታት ብናእ ሄኒ መድረሰት ዳክልየት ጸብራ ክምሰል ተመት፣ እት ነፋሲት፣ ግንዳዕ ወመሓባር ልትረከብ መዳርስ ብንየት ተሕትየት ትትወጀድ እግለን ክምሰል ህሌት፣ መሽሩዕ ማይ ገልዓሎ ወኢራፋይሌ ወመርከዝ ዓፍየት ዔላ ባቡ ብናሁ ክምሰል ተመ፣ እት ኩሉ ለአቅሊም 12 ሽርም እግል ለአንብት ለትበገሰ ካድም ክምሰል ሀላማ ተሐበረ። እምበል እሊ፣ እት መጃላት ተዕሊም፣ ዓፍየት፣ ርያደት ወሕፍዘት አሳር ለሰርገላ በርናምጅ ክምሰልሁመ ለዐለ መጋድዕት ወመታክል እብ ተፋሲል ትቀደመ። ሓክም አቅሊም ቅብለት በሐር ቀየሕ ብሪጋዴር ጀነራል ተክለ ልብሱ ዲብ አስመዐያ ከሊመት መድብኢ፣ እታ ወራታት መሻረከት ሸዐብ እግል ቲዚድ፣ ዶር ሙዲሪን ሙዴርያት እግል ልትወቀል፣ ሸቃላ ሳዖታት ሸቅል እንዴ ሐሸመው፣ ሳፊ ወሻፍግ ከደማት እግል ለሀቦ ኤታን እዳረት አቅሊም ክምሰልቱመ አፍሀመ። ዲብ ምዴርየት ዐዲ ቀይሕ እት 16 እዳረት ደዋይሕ ለህለው ሐረስቶት ሕጉዛም እግል ዝበ ዘርእ ለልውዕል 2,160,000 ናቅፋ ሰዳይት ተህየበው። መስኡል መክተብ ሐርስ ዲባ ምዴርየት አሰይድ ጊደዎን መንገሻ እተ ሀበየ ሐብሬ፣ ለእብ እዳራቶም ለትፋገረው ሐረስቶት ለሰዳይት ዲብ መዓላ እግል ለአውዑላ ልታብዕ ልጅነት እስስት ክምሰል ህሌትመ ወደሐ። ለሐረስቶት እብ ጀህቶም፣ ሕኩመት እበ ወዴት እግሎም ሰዳይት አርዶም እግል ልዝርኦ ክም ቀድረው እንዴ ሐበረ፣ እተይ ብርኩት እግል ልርከቦ ክምሰል ከድሞ ሸርሐው። እምበል እሊ፣ ዲብ መርከዝ ሸትል ምዴርየት ዐዲ ቀይሕ ለዳላ ዝያድ 315,000 ሸትል እግል 18 እዳራት ደዋይሕ እግል ልትሀየብ ክምሰልቱ፣ በዐል መቅደረት ዐማር ዕጨይ ወሐይዋናት ከደን አሰይድ ዮሃንስ ክፍለማርያም ሐበረ። እት ምዴርየት ናቅፋ ምን ክፍለት ወርሕ ጃንዌሪ እንዴ አንበታ፣ እት ሕፍዘት ማይ ወትርበት፣ ሽቅየት ከዛን ወአስንዮት ጽርግያ ካድም ልሰርገል ሀላ። ስካን እግል ኤሪና እተ ሀበው ሐብሬ ለኬዋ አተላላይ ናይለ ቀደም እላ ሰርጉሉ ለጸንሐ ወራታት ኬዋ ክምቱ፣ ለሀደፉ ህዬ ነሐሮም ወማሎም እንደ አትመቃርሐው አርዛቅ ድዋራቶም እት መናፍዕት እግል በደሎት ክምሰል ትሸርሐው። እዳረት ሙዴርየት ለወዴት እግሎም ሰዳይት አስመንቲ ወመሻቀይ እት ሰርገል በርናምጅ ተረት ዛይደት ክምሰል ዐለት እግሉመ ሐበረው። መስኡል መክተብ ውዛረት ሐርስ እታ ሙዴርየት አሰይድ መሐመድ ሳልሕ መሐመድ ዐሊ እብ ተረቱ፣ ስካን ለዐለ እግሎም መጋድዐት ማይ ወመዋሰላት እግል አርሀዮት ናስአማ ለህለው መባደረት ክም መሰል ሰኔት ክም ትሸረሕ እት ለሐብር፣ ብዕዳም ድዋራት ሕድ ለሸብህ መባደራት እግል ልንስኦ አትፋቀዳ። እት መዲነት ሲንሲናቲ አምሪካ ልትረከቦ 59 ኤረትሪ ለከምክም ማሕበር እማነት ሹሀዳ ወብዕዳም ክልኦት ኤረትርይን እት መዐስከር ደንደን እግላ ትትረከብ ስብዳልየት ምሔርበት ምስኩናም ሐርብ ሰዳይት በረዐው። ለዝያድ 111 አልፍ ናቅፋ ለልትዋገም አላት፣ ደዋሊብ፣ ከራሲ፣ ተላጃት፣ ፍርም ጋዝ፣ ሚክሮፎን፣ ተለፍዝዮን ወብዕድ ሸምል። ርኢስ ማሕበር እማነት ሹሀዳ እት መዲነት ሲንሲናቲ አሰይድ አብርሃም ጠዓሜ እግል ኤሪና እተ ሀበየ ሐብሬ፣ እት ዐለዮ ለህለው ኤረትርይን ምስኩናም ዓኢላት ሹሀዳእ ወግዱዓም እግል ልስደው ንየት ክም ቦም ለእግል ወደው ዶር ህዬ ተአምርታ ናዩ ክምሰል ትሸርሐ። እት መዐስከር ደንደን ለትትረከብ ስብዳልየት ምሔርበት ምስኩናም ሐርብ እትሊ ወክድ እሊ አሳናይ እንደ ገአ እግላ ሐዲስ መርከዝ ፋግዖት ክምሰል ትበነ እተ ለረከብነ ሐብሬ እብ ተውሳክ ተአፍህም። ሐይሳም መተቅብለትና ሐቆ እላ መተዓደይት ህዬ አኽባር ካሪጅ። ምልክ ክጡጥ ጀው ሜክሲኮ ላታ ጥያረት መዋሰላት ዮም 1 ኦጎስት ወድቀት ወዝያድ 85 ነፈር ህዬ ተሓከረው። ለ77 ሙሳፍር ወአርበዕ ሸቃላይ ጥዑናም እታ ለዐለው ጥያረት እት ሰፈርያት ከርስ ዲብ እንተ እት ቅብለት ለዐድ ክምሰል ወድቀት ሰብ መዝ መዋሰላት ሜክሲኮ ሐበረው። ግየም ለበዝሐት ሓለት ጀው አስባብ ለበቆት እግል ትግባእ ክምሰል ትቀድርመ ወግም ሀላ። እት ሰነት 1981 እት ቅብለት ሜክሲኮ እበ ሳደፈት ሕድ ለትሸብህ ብቆት ዝያድ 32 ነፈር ክምሰል ሞተው ተቃሪር ለአፍህም። ዕላቀታ ምስል አምሪካ እት ተሐውን መጽእ ለህሌት ትርክ፣ እት ሩስያ፣ ቻይና፣ ህንድ፣ ብራዚል ወግብለት አፍሪቃ ለከምክም ተጀሙዕ ብሪክስ እግል ትትሓበር ለቀደመት ተሊካ እሆታይ በሊስ ረክበት። ርኢስ ትርክ ረጀብ ጠይብ ኦርዶጋን ምን ዮም 25 አስክ 27 ዩልዮ እት ግብለት አፍሪቃ ዲበ ትሰርገለ ዐስራይ ወዕላ አዕዳእ ለተጀሙዕ እተ ሻረከ እቱ ሊካቱ ለቀደመ። ኦርዶጋን ዐዱ ምስለ ሻፍግ ዐቦት እቅትሳድ ሰጅል ለሀለ ተጀሙዕ እግል ትትሓበር ለባተ ንየት አጊድ በሊስ እግል ልርከብ ትላከ። ዕዱ ኔቶ ላተ ትርክ ሐቆለ እት ሰነት 2016 ለጀረ ፋሽል ጀርበ እንቅላብ እግላ ዕላቀታ ምስል አሜሪካ ክም ተሐምረገት ልትአመር። እብ ሰበብ እሊ ሄኒ ለዐድ ዕላቀታ ምስል ሩስያ ወቻይና እግል ትጠውር ትጻገም ክምሰል ህሌት መተቅብለት ለአፍህሙ። ቅብለት ወግብለት ኮርያ እት ዮም 31 ዩልዮ ናይ ውቁላም ቃደት ዴሽ ህድግ ሙባሽር ክም ወደያ ዔማታት አኽባር ሸርሐ። እሊ ህድግ ሐቆለ ለሐልፈ ወሬሕ ዩንዮ ለገአ ካልኣይ ልቃእ እት ሕዱድ ክልኢተን ለዐድ እብ እንክር ግብለት ኮርያታት ትትረከብ ዐድ ቱ ለገአ። ለህድግ ሜርሐት ክልኢተን ለኮርያታት እተ ሐልፈ ወርሕ አብሪል እተ ወደው ታሪካይ ህድግ ለትበጸሐት እትፋቅየት አብጠሮት ጻብኢት እግል ሸነኮት ጌማም ክምሰል ገአ ዔማት አኽባር ታት ክልኤ ለዐድ ሐበረው። ውዛረት ድፋዕ ግብለት ኮርያ እተ ሐልፈት ሳምን እተ አፍገረቱ ሸርሕ ለትበጸሐት እትፋቅየት እግል ትሰርገል ለበ መዳሊት ዲብ ተአክድ፣ እት ሕዱድ ለሀለ አካናት ዐቅቢት ወለፋረቱ ህሌት አስለሐት እግል ተአንቅስ በርናመጅ እንደ ሰተተት ትሸቀ ክምሰል ህሌትመ ሻርሐት ክምሰል ዐለት ልትአምር። እዳረት ዋሽንግቶን እትሊ ሳምን እሊ እተ አፍገረቱ ሸርሕ ላኪን፣ ቅብለት ኮርያ ጠወሮት አስለሐት ተአተላልዩ ክምሰል ህሌት ወእድንያይ ጨቅጥ እግል ልትደቀብ እተ ክምሰል ትላኬት ልትፈቀድ። ሐይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀለ በራምጃትና ነሐድገኩም።